ମୀରା, ଗୁଡ୍ ମର୍ଣ୍ଣିଂ। ଗୁଡ୍ ମର୍ଣ୍ଣିଂ ବୋଲୋ, ଗୁଡ୍ ମର୍ଣ୍ଣିଂ ମାମା। ଜୟ ଜଗନ୍ନାଥ। ଗୁଡ୍ ଗାର୍ଲ, ଗୁଡ୍ ଗାର୍ଲ। ବୋଲୋ ରାଧେ ରାଧେ। ଜୟ ଜଗନ୍ନାଥ ସାଙ୍ଗମାନେ, ୱେଲକମ୍ କରୁଛେଁ ମୋର୍ ନୂଆ ବ୍ଲଗ୍‌କେ। ଆଜି ମୋର୍ ଦିନର ଆରମ୍ଭ ତ ମୋର୍ ନିନିର ମା ଡାକରୁ ହେସି। ଆସ ଦେଖମା ଆଜି ଦିନ ଯାକ କାଏଁ କାଏଁ ମସ୍ତି ଆମେ କଲୁ। ଚାଲ ଦେଖମା। ରାଧେ ରାଧେ। ମୋର୍ ନିନି ସକାଲର 7 ବଜା ଭିତରେ ଉଠି ଯାଏସି ଆଉ ମତେ ବି ଉଠେଇ ଦେସି। ମୋର୍ ମା ତାକେ ମାଲିସ୍ ୱାଲିସ୍ କରି ଦେଇକିନା ବାହାର୍ ଆଡ଼କେ ଟିକେ ବୁଲାବାର୍ ଲାଗି ନେସି। ସେ ଭିତରେ ମୁଇଁ ମୋର୍ ନିଜର୍ କାମ୍ ସାରି ଦେସି, ଯେନ୍ତା କି ବ୍ରଶ୍ କରବାଟା ହଉ କି ଘର୍ ଝାଡ଼ୁ କରବାଟା ହଉ। ତାପରେ ମୁଇଁ ଟିକେ ବ୍ରେକଫାଷ୍ଟ ତିଆରି କରବାର୍ ଲାଗି ଲାଗି ଯାଏସି। ବ୍ରେକଫାଷ୍ଟରେ ମୁଇଁ ଆଜି କିଛି ନାଇଁ, ଖାଲି ପରଟା ଟିକେ ବନେଇଥିଲି ଆଉ କାଲି ରାତିର ଭାତ୍ ଥିଲା, ତ ହେ ଭାତ୍‌କେ ମୁଇଁ ଟିକେ ଫ୍ରାଏ କରିଦେଇଥିଲି। ଇନେ ମୁଇଁ ଅଟା ପୁରା ବହୁତ ଭଲସେ ଚଟକି ଦେଇକରି ରୁଟି ଗୋଲା ବନାବାର୍ ଲାଗି ଯାଉଥିଲି। ହେତ୍କି ଭିତରେ ମୋର୍ ମା ଛତୁ କେନୁ ନେଇକରି ଆଲା ଆଉ ମା କହେଲା କି ବେଲାକେ ଆମେ ଛତୁ ରାନ୍ଧମା ବୋଲିକରି। ଆଉ ମତେ ବହୁତ ପସନ୍ଦ ଛତୁ, ଆକ୍ଚୁଆଲିରେ ମୁଇଁ ବହୁତ ପସନ୍ଦ କରସି ଛତୁ। ଚାଲ ବନାମା ପରାଠା। ଇଟା ହଉଛେ ଆମର୍ ଛାତ୍‌କେ ଯିବା ରାସ୍ତା। ଆଉ ଇନେ ମୁଇଁ ସବୁବେଲେ ଠିଆ ହେଇକରି ଖାବାର୍ ଲାଗି ପସନ୍ଦ କରସି, କାଏଁ ଯେ ବୋଇଲେ ଇନେ ଟିକେ ଟିକେ ଖରା ହେସି। ଆଉ ଆଜି ହଉଛେ ଭ୍ୟାଲେଣ୍ଟାଇନ୍ ଡେ, ତ ମୁଇଁ କିଛି ସେଟଅପ୍ ଜମେଇଥିଲି ମୋର୍ ବେବିର ଫଟୋ ସୁଟ୍ କରବା ଲାଗି। ସେ ଶୁଇଥିଲା ଯେନ୍ତା, ମୁଇଁ ତାକୁ ପପି ୱପି ଦେଇକରି ପୁରା କିସିର ସିମ୍ବଲ୍ ମାନେ ବନେଇ ଦେଇଥିଲି। ଆଉ ତାକୁ ମୁଇଁ ଧୀରେ ଧୀରେ କରି ନେଇକରି ଆସୁଛେ ସେ ସେଟଅପ୍ ଜାଗାକେ ତାକୁ ଫଟୋ ସୁଟ୍ କରବା ଲାଗି। ବାକି ଏତ୍କି ଭିତରେ ସେ ଉଠି ଯାଏସି। ଆଉ ଠିକ୍ ସେ ଫଟୋ ତ ନେଇ ଉଠି ପାରି, ଗୁଟେ ଦୁଇଟା ହଁ ଠିକ୍ ଠାକ୍ ଉଠଲାନ ହେନ୍ତା। ଚଲବା, ଫିର୍ ବି ମୁଇଁ କ୍ଲିପ୍ ମାନେ ଦେଇଦେମି, ଆପଣମାନେ ଦେଖିପାରବେ। ବେଟା, କାଣା ଲାଗିଛେ ଏଟା? କାଣା ଲାଗିଛେ? କାଣା ଲାଗିଛେ? ହାଁ? ये क्या? ଗୁଗଲି। ଆମର୍ ନନିର ଡାନ୍ସ କେନ୍ତା ଲାଗଲା, କମେଣ୍ଟରେ ଜଣାବେ। ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। Thanks for watching.